लुण टिके टिके ना बस लंका सेव गोटे काढ़ी पुआ ओके कंचा लंका अच्छी कंचा लंका अच्छी बा इटी दीदा पखाल होते नून वाले पखाल में खाना आउट के पका और टिक्का पकाला घंटा वो घंटा टिक्की घंटा वो टिके टिके जोर घंटू न जो घंटा वो साढ़े टिके हम खाइबा टिके आलू खाऊ टिके खाइबा तब खाइबा खा खा टेस्ट लाଗୁଛି ଭଲ ଲାଗୁନି ଲୁଣ ପଡ଼ିନି ସେ ଲୁଣ ଆଉ ଟିକେ ପକା ଭଜା ଅଛି ଆଉ ଟିକେ ପକା ବାସ୍ ହେଇଗଲା ରେଡ଼ି ଲଙ୍କା ଖାଇବନି ଦେଖିକି ନହେଲେ ଲଙ୍କା ପଶିଯିବ ପେଟରେ ଭଜା ଖା ଆମର ତ ପଖାଳ ଏତିକି ଆଉ ପଖାଳ ବିଲାତି ଚଟଣି ଆଉ କ'ଣ ଆଳୁ ଭଜା ଆଳୁ କଲରା ଭଜା ଆଉ ତ କିଛି ନାହିଁ ଆଉ କଞ୍ଚା ଆମ୍ବ କୁଆଡ଼େ ଗଲା ଆମ୍ବ ତ ନାହିଁ ଆଉ କ'ଣ କରିବା ସେତିକିରେ ଚଳେଇଦେବା ଆଉ ନା କ'ଣ